ရာ၆၀နှစ်လေးနှစ်မြန်မာတက္ကရာ1320ခုနှစ်ခရစ်နှစ်၂၂ရက်ရှစ်လ၂၀၂၀စနေနေ့ရန်ကုန်တိုင်းဒဂုံမြို့တည်တောင်ပိုင်းမြို့နယ်အမတ်တရာ၄ရပ်ကွက်ရှုဝဝင်းကျောင်းမဂုဘဒနာဓမ္မရည်သားကြီးအတွင်သင်ကြားပို့ချအပ်သောအနတ္တလက္ခဏာ၃နှင့်အခြေခံဝိပဿနာတရားရှုမှတ်ပုံ တဏ္ဍာရောဒီကနေ့19ရက်မြောက်နေ့နောက်ဆုံးနေ့ဖြစ်ပါတယ်။နောက်ဆုံးနေ့ကုန်ချိုယာမီနေ့သို့ရောက်လာပြီဖြစ်ပါတယ်။အနတ္တလက္ခဏာ၃တန်ဒေသနာတော်မြတ်ကြီးနေကုန်ချိုတဏ္ဍာရကိုမဟောကြမနာကြခင်တရားပိုင်ရှင်ဖြစ်တော်မူသောသုံးလောကထောထားသဗ္ဗညုမြတ်စွာဘုရားရှင်ကိုရောမြတ်ကြီးအား နမောတတ္တဘဂဝါတော်အရဟတောသမ္မာသမ္ဗုဒ္ဓတ္တနမောတတ္တဘဂဝါတော်အရဟတောသမ္မာသမ္ဗုဒ္ဓတ္တ नमो तत्ता भगवादो अरहादो तमादं बुद्धता ठीक नहीं आलों दो ठमा में स्वी योगी द्रोह से अपांडु आ अन्नता लेखना दो टें ठीतना रो म्याजी गु उसे म्या इसीसी चे नन्ने चें सुदलु ते ये नायुवे နိုင်ဝဲဆိုပြီးတော့တင်ပြလာခဲ့တာခြေစုပြလာခဲ့တာဒီကနေ့19ရက်မြောက်နောက်ဆုံးအောင်မြင်ပြီးဆုံးခြင်းတို့ရောက်မိနေပဲလို့ပြောရမှာဖြစ်ပါတယ်အနတ္တလက္ခဏသုတ်တန်ဒေသနာတော်မြတ်ကြီးကိုယောဂီသရောဇင်များဓမ္မမိတ်ဆွေတရားနာပရိသတ်ပေါင်းတော်ကောင်းများအခုလိုသင်ယူကြည့်လိုက်တဲ့အခါမှာ အနတ္တလက္ခဏသုတ်တန်ဒေသနာတော်မြတ်ကြီးရဲ့နည်းနည်းပုံကြီးညိုစရာကောင်းပုံဝိပဿနာတရားအလုပ်အားထုတ်တဲ့ပုံကိုယ်လေးလက်မလွတ်သင့်ပုံတို့ကိုနားလည်သဘောပေါက်မယ်လို့လည်းပဲမျှော်လင့်ပါတယ်။ဒါကြောင့်အခုအနတ္တလက္ခဏသုတ်တန်ဒေသနာတော်မြတ်ကြီးကိုဦးဇင်းမြန်ဤကုန်းချုပ်အနေနဲ့မပြောခင်လေးမှာအနတ္တလက္ခဏသုတ်တန်ရဲ့အခြေခံ နိဒန်လေးကနေစပြီးတော့ဏိဂုံးချုပ်ပေးရမယ်ဆိုရင်အနတ္တလက္ခဏသုတ်တန်ဒေသနာတော်မြတ်ကြီးရဲ့တမိုင်းကြောင်းကလေးကဘယ်ကဆက်နွယ်လာတယ်လဲဆိုတော့ဓမ္မစက္ကပေါတနာသုတ်တန်ဓမ္မစက္ကတရားကနေဆက်နွယ်ပြီးတော့လာတာဓမ္မစက္ကတရားဒေသနာတော်မြတ်ကြီးကိုဦးဇင်းတို့မြတ်စွာဘုရားရှင်ကိုရောမြတ်ကြီးပေရုံးကဟောခဲ့တယ်လေဆိုရင် ဥပမာအဖြစ်ဧဝမေတုတံဖျားတပိတော်ဒီလိုကြားမှုပါတယ်ရှင်ဖျားလို့လျှောက်ထားတာရှင်အနန္ဒာလျှောက်ထားတဲ့စကားအဲ့ဒီကနေဆက်ပြီးတော့ရှင်အနန္ဒာဆက်လျှောက်တာကဧကံသမယံတခါတော့ငါဟောဧကံသမယံတခါတော့ငါဘဂဝါမြတ်စွာဘုရားတိဘာရဏတိယံဘာရဏတိပြီဣတိပရဏမိဂရာယိဣတိပရဏမိဂရာဝံတောမှာ ပင်စဝဂိယေဘေကုပင်စဝဂိငါဥတို့အားဟောကြားတော်မူတယ်အဲ့တော့ဧကံသမယံတခါတော့ငါတဲ့တခါတော့ငါဆိုတာဘယ်တော့ငါပြောတာလဲဆိုရင်ဒီအနတ္တလက္ခဏသုတ်တန်ဒေသနာတော်မြတ်ကြီးတို့ဓမ္မစကြာတရားဒေသနာတော်မြတ်ကြီးကိုဟောကြားတော်မူခဲ့တဲ့အတိုင်းတာကိုပြန်ပြီးတော့ဦးဇင်းတို့ခံမှန်းတွက်ဆကြည့်လိုက်တဲ့အခါမှာ သာသနာတော်နှစ်ကိုကြည့်လိုက်တဲ့ခါကျတော့ဒီကနေ့သာသနာတော်နှစ်ဟာ2564နှစ်အာသနာနှစ်ဆိုတာဘုရားပရိနိဗ္ဗာန်စံပြီးတဲ့ချိန်ကစပြီးတော့ရေတွက်တဲ့နှစ်အဲ့ဒါသာသနာနှစ်လို့ခေါ်တယ်ဘုရားပရိနိဗ္ဗာန်စံပြီးတဲ့ချိန်ကစပြီးတော့ရေတွက်တာ2564နှစ်အဲ့ဒီ2564ထဲမှာမြတ်စွာဘုရားပွင့်တဲ့45နှစ်ထပ်ပေါင်းရင် 2600 နှစ်ကိုးနှစ်လောက်ရှိသွားပြီအနတ္တလက္ခဏသုတ်ကိုဟောတဲ့ဧကံသမယံတခါတော့ငါဆိုတာအနတ္တလက္ခဏသုတ်ကိုတခါတော့ငါဟောခဲ့တယ်ဆိုတာလွန်ခဲ့တဲ့နှစ်ပေါင်း 2609 နှစ်တုန်းက
ဒီနတ်တာလက္ခဏာသုတ်တံဒေသနာတော်မြတ်ကြီးကိုမြတ်စွာဘုရားဟောခဲ့တာနှစ်ပေါင်း2600ရာနဲ့ကိုးနှစ်ခန့်ရှိသွားပြီ2600ရာကျော်သွားပြီအဲ့ဒီနှစ်ပေါင်း2600ရာကျော်ကမြတ်စွာဘုရားဟောထားတဲ့တရားတွေကိုတလုံးတပါးသားမြမပြောက်အောင်မပြက်အောင်ဒီတန်ဃာတော်အရှင်သူမြတ်ကြီးဖျားသားတော်တွေကစောင့်ရှောက်လာခဲ့တာထိမ့်သိမ့်လာခဲ့တာ တရားတွေကိုစောင့်ရှောက်လာခဲ့တာဒီကနေ့အထိမပြည့်စည်ဘူးအဲ့ဒါဘာဖြစ်လို့မပြည့်စည်တာလဲတန်ဃာတော်တွေရဲ့ကျေးဇူးလို့ပြောရတယ်တန်ဃာတော်ရှင်သူမြတ်တွေထိမ့်သိမ့်လာခဲ့တာစောင့်ရှောက်လာခဲ့တာလက်ဆင့်ခံလာခဲ့တာတန်ဃာယနာ6တန်တိုင်တိုင်ထိမ့်သိမ့်လာခဲ့တာဒီနေ့အထိနှစ်ပေါင်း2600ခုနှစ်ရှိပြီတလုံးမှမပြောက်သေးဘူး ပေမန်းနဲ့ဆင်းရဲတယ်လို့သဘောမထားဘဲနဲ့နှစ်ပေါင်း2600ခုနှစ်ရှိပြီအဲတခါတော့ကဆိုတာနှစ်ပေါင်း2600ခုနှစ်တုန်းကအဲ့ဒီနှစ်ပေါင်း2600ခုနှစ်ထဲမှာဝါဇူလပြည့်နေ့ဆိုတာရှိတယ်အဲ့ဒီဝါဇူလပြည့်နေ့ရဲ့ညနေပိုင်း အဲ့တော့နေဝင်ကန်ဒီအချိန်ကလေးမှာဓမ္မစကြာတရားဒေသနာတော်မြတ်ကြီးကိုဟောကြားတော်မူခဲ့တာဝါစုလာပြည့်နေ့ညနေပိုင်းနေ့မှာဓမ္မစကြာတရားဒေသနာတော်မြတ်ကြီးကိုဟောခဲ့တာအဲ့ဒီဓမ္မစကြာတရားဒေသနာတော်မြတ်ကြီးကိုလာပြည့်နေ့ဟောပြီးတော့အဲ့ဒီလာပြည့်နေ့မှာပဲလာပြည့်နေ့လို့ပြောရမှာပေါ့အဲ့ဒီနေ့မှာပဲရှင်ကောနေညမထေရသောတာပန်တိ ကျန်တဲ့ပင်စဝေကင်၅ဦးထဲမှာတရားမဟာနာအတ္တဇီတို့ကဗာတရားမှမရသေးဘူးလို့ပြောရမှာဖြစ်တယ်ရှင်ကောနေညာကြီးတပါးတယ်ပဲသောတာပန်တည်သွားတာအဲ့ဒါဝါစုလာပြည့်နေ့ပဲထားလိုက်ပါတော့ဝါစုလာပြည့်နေ့လာပြီးကျော်အဲ့ဒီကနေပြီးတော့ရှင်ကောနေညာကြီးတပါးတယ်သောတာပန်တည်ပြီးကျန်တဲ့၄ပါးကိုမြတ်စွာဘုရားကတရားမှတ်ခိုင်းတာဘုရားရှင်ကိုယ်တော်တိုင်ကြီးကြပ်ပြီးတော့ တရားအလုပ်တွေကြိုးစားပြီးတော့အားထုတ်ခိုင်းလိုက်တာတရားလုပ်တွေကိုကြိုးစားပြီးတော့အားထုတ်လိုက်ကြတာတဲ့ဝါစုလာပြီကျော်တရက်နေ့မှာဝုပ္ပကသောတာပန်တည်တယ်ဝါစုလာပြီကျော်နှစ်ရက်နေ့မှာဗတ္တိယကသောတာပန်တည်တယ်ဝါစုလာပြီကျော်သုံးရက်နေ့မှာမဟာနံကသောတာပန်တည်တယ်ဝါစုလာပြီကျော်လေးရက်နေ့မှာအတ္တဇိကသောတာပန်တည်တယ်ဆိုတော့ ပင်စဝေကီ၅ဦးစလုံးသောတာပန်ဖြစ်ကုန်ကြပြီ။ဝါစုလာပြီကျော်၄ရက်နေ့မှာ၅ဦးစလုံးသောတာပန်ဖြစ်ကုန်ကြပြီ။ဝါစုလာပြီကျော်၄ရက်နေ့မှာတဲ့၅ဦးစလုံးသောတာပန်ဖြစ်ပြီးတော့ဝါစုလာပြီကျော်၅ရက်နေ့မှာဟောဒီအနတ္တလက္ခဏသုတ်တန်ဒေသနာတော်မြတ်ကြီးကိုဟောကြားတော်မူလိုက်တာ။ အနတ္တလက္ခဏသုတ်တံဒေသနာတော်မြတ်ကြီးကိုဟောတာဝါစုလာပြီကျော်9ရက်ပဲနှစ်ပေါင်း2600ခုနှစ်ဝါစုလာပြီကျော်9ရက်နေ့ကဟောခဲ့တဲ့အနတ္တလက္ခဏသုတ်တံဒေသနာတော်မြတ်ကြီးဖြစ်ပါတယ်အဲ့ဒီအနတ္တလက္ခဏသုတ်တံဒေသနာတော်မြတ်ကြီးကိုဦးဇင်မြားလည်းပဲမကျင်လွန်မကျေလွန်အခြေခံကလေးတွေရပါစေဆိုတဲ့ရည်ရွယ်ချက်နဲ့ဟောပြပေးခဲ့ပါတယ်သင်ပြပေးခဲ့ပါတယ် ဒီနေ့လည်းပဲမင်းငွန်းဆရာတော်ဘုရားကြီးရဲ့နတ္တလက္ခဏသုတ်အနှစ်ချုပ်၄ငါးကလေးနဲ့တရားမှတ်ပုံကလေးကိုဆက်လက်ပြီးတော့ပြောပြပေးပါမယ်။တရားမှတ်ပုံကလေးကိုဆက်လက်ပြီးတော့သင်ပြပေးပါမယ်။အနတ္တလက္ခဏသုတ်တံဒေသနာတော်မြတ်ကြီးဆိုတာခန္ဓာအကြောင်းဟောတယ်လို့ဒီလိုလေးနှီးကုန်းချုပ်ပြီးတော့မှတ်သားထားလိုက်ပါ။ခန္ဓာအကြောင်းဟောတယ်ဆိုတော့ခန္ဓာ၅ပါးအကြောင်းဟောတာပေါ့။ ခန္ဓာ၅ပါးလို့ပြောရင်ဓမ္မမိတ်ဆွေသတော်စင်များအားလုံးသိပြီးသားပဲရူပခန္ဓာရဲ့ဝေဒနာခန္ဓာရဲ့သင်္ညေခန္ဓာရဲ့သင်္ခါရခန္ဓာရဲ့ဝိညာဉ်ခန္ဓာရဲ့ရူပခန္ဓာဆိုတာကဖောက်ပြန်မှုသဘောတရားတွေဝေဒနာခန္ဓာဆိုတာကခံစားမှုသဘောတရားတွေသင်္ညေခန္ဓာမှတ်သားမှုသဘောတရားတွေ သင်္ခါရခန္ဓာပြုပြင်မှုသဘောတရားတွေဝိညာဉ်ခန္ဓာတိမှုသဘောတရားတွေဖောက်ပြန်တာကရူပခန္ဓာခံစားတာကဝေဒနာခန္ဓာ
मधारागा तीन ये खाना युवियनागा तीन खारे खाना तीरागा विन्याने खाना भाव्यं खंजा मदाप युवियंति विन्यं ना इं खंडा मसुदलु भाव्यने रूपे खाना सुरागा युटिया खंजारे उरना मदारे तीन्या युवियंदे तीन खारा दीरे वैन्यं सुरानिगा नंदिया योखनागा दवा नंखनागा लीवा खंडा निने ब्योयें आवा योना निने ब्योयें नबा ऐरा लीगु तबो पाऊँ अनादा लखना तोटन तीदनारों म्याजी अच्छो विपदना आठो बों लेंगा लीगु देम्या बीवा में ऐरो अधेरे मासुए निया मठाया में लेंगा अधेरे मासुए निया मठाया में ठीदो टाइम शबारे ठीदो टाइंगो बाली लोगो म्यामा लोगो पाइमाइ नाइ नाइ या ठाया माप्षिते ऐरे लो बाली लोरी मैया यं डाउमा ठीकनी तें या बी में लेंगा ली उरोप्षे मैया या आउना मठाबीरो ते या अलो आठो चेने टमा मैसुए म्या टेके ते या चेने सुए ठीलेंगा ली उदा या आउ चेह मठाबीरो ताली उदा अदेश्वे आ मदा ठाबीरो आठो तो आ में सोये ठेके उटिया रुटिया म्या टी या जा मावा ठाजाउ ठाली गु उसे म्या मेंगो सरो भिया ये अन्नदा लखना दो अनेचो लेंगा ली गु तें म्या बीवा में योगु ड्वेमी खना दीगा मिशी काला मटी ठावे खना भिले ये खना भिई ဖြစ်ပြနှစ်တန်နှိမ့်စေတန်ဖြင့်အယံမစေလွန်ဆင်းရည်ဤခိုင်မြေကြောမှာနိမပါဘူးပညာစက္ခုမြို့ထောက်ရှုသောသူတဘာဝအနေဆနှင့်ဒုက္ခနတ္တမန္လစွာဤငါငါဥ္ဇာငါလိပြာတို့ ပါတခုမြမဟုတ်ကြသည်ဓမ္မတသက်ပါတကားဒါယုတ်ခန္ဓာကိုရှုမှတ်ပုံဖြစ်ပါတယ်ယုတ်ခန္ဓာကြီးကိုတော်ကောင်းများကတရားရှုမှတ်မယ်ခန္ဓာဘက်ကိုဉာဏ်လှည့်ပြီးတော့တရားရှုမှတ်တော့မယ်ဆိုရင်တခါတရားယုတ်ခန္ဓာပေါ်မယ်တခါတရားကျတော့ဝေဒနာပေါ်တာရှိတယ်သင်ညာပေါ်တာရှိတယ်သင်္ခါရတွေဝိညာဉ်တွေပေါ်တာရှိတယ်အကယ်၍မြန် ယုတ်ခန္ဓာကြီးပေါ်လာမယ်ဆိုရင်ဟိုနေရာကဖောက်ပြန်ဒီနေရာကဖောက်ပြန်နဲ့အဲဒီလိုဖောက်ပြန်နေတဲ့ယုတ်ခန္ဓာကြီးပေါ်လာပြီဆိုရင်ယုတ်ဟုတွင်မီခန္ဓာတိကမြင့်ရှိကာလမတီထဘဲခန္ဓာဖြစ်လျက်ခန္ဓာပြည့်ဤယုတ်ခန္ဓာကြီးကိုတည်တည်ချာချာကြည့်လိုက်တော့ပူပြီးတော့ဖောက်ပြန်နေ အေးပြီးတော့ဖောက်ပြန်နေနွေးပြီးတော့ဖောက်ပြန်နေနာပြီးတော့ဖောက်ပြန်နေကျင်းပြီးတော့ဖောက်ပြန်နေအောင့်ပြီးတော့ဖောက်ပြန်နေမာပြီးတော့ဖောက်ပြန်နေပြော့ပြီးတော့ဖောက်ပြန်နေအဲ့ဒီလိုဖောက်ပြန်နေတာယုတ်တရားပဲအဲ့ဒီဖောက်ပြန်နေယုတ်တရားကိုကံမျက်လုံးကလေးပိတ်ဉာဏ်မျက်လုံးကလေးဖွင့်ပြီးတော့ကြည့်မယ်ဆိုရင်အဲ့ဒီဖောက်ပြန်မှုဖောက်ပြန်မှုလို့ခေါ်တဲ့ဒီယုတ်ခန္ဓာကြီးဟာ ယောဟုတွင်မီခန္ဓာတိကမြင့်ရှိကာလမတီထပဲခဏဖြစ်လျက်ခဏပြည့်ဤအဲ့ဒီဖောက်ပြန်မှုကြီးဟာအကြာကြီးတည်နေတာမဟုတ်ဘူးခဏတွင်မှာပဲဖြစ်လိုက်ခဏတွင်မှာပဲပြည့်လိုက်ဖြစ်လိုက်ပြည့်လိုက်နေဖြစ်နေတာတည်တည်ချာချာကြည့်ရင်ဖြစ်ပြီးတော့ပြည့်စည်နေတာပဲလို့သိလာမယ် တရားလုံးဒီကိုကြိုးစားပြီးတော့အားထုတ်နေကြတဲ့ဓမ္မမိတ်ဆွေသူတော်စင်တွေတည်တည်ချာချာလေးမှတ်သားထားလိုက်ပါအလွန်မတန်မှအရေးကြီးပါတယ်ယောဟုတွင်မီခန္ဓာတိကမြင့်ရှိကာလမတီခဏပြည့်ဤဖြစ်ပြနှစ်တန်နှိမ့်စေတန်ဖြင့်တယံမစဲလွန်စင်းရဲ့ဤ အဖြစ်သဘောရင်းနဲ့နှိမ့်ဆက်အပြစ်သဘောရင်းနဲ့နှိမ့်ဆက်တည်တွေ့ကြအောင်အလွန်အမတန်မှဆင်းရဲပါတယ်မှတ်လိုက်တိုင်းအဖြစ်နဲ့အပြစ်မှတ်လိုက်တိုင်းအဖြစ်နဲ့အပြစ်ဆိုတော့အလွန်အမတန်မှဆင်းရဲတယ်ဘာနဲ့အဖြစ်သဘောနဲ့အပြစ်သဘောပဲတွေ့နေတာ
ကံမြလုံးကလေးပိတ်ဉာဏ်မြလုံးကလေးဖွင့်ကြည့်လိုက်တဲ့အခါမှာအဖြစ်သဘောနဲ့အပြစ်သဘောတွေကနှိမ့်ဆက်ပြီးတော့နေတာအဲ့ဒီအဖြစ်သဘောနဲ့အပြစ်သဘောတွေကနှိမ့်ဆက်နေတွေ့ကြအောင်အလုံးအမတန်မှဆင်းရဲတယ်အလုံးအမတန်မှဆင်းရဲတယ်ယုတ်ဒွင်းကြီးခန္ဓာတိကမြင့်ရှိကာလမတီထဘဲခဏဖြစ်လျက်ခဏပြည့်ဤဖြစ်လိုက်ပြည့်လိုက်ပဲတဲ့ဒီယုတ်ခန္ဓာကြီးက ခန္ဓာဖြစ်ပြည့်နှစ်တန်နှိမ့်ဆက်တန်ဖြင့်တယံမဆဲလွန်ဆင်းရဲ့ဤအဖြစ်သဘောဤနှိမ့်ဆက်အပြစ်သဘောဤနှိမ့်ဆက်တည်တွေ့ကြအောင်အလုံးအမတန်မှဆင်းရဲနေပါれဒီလိုတိပ္ပယရတယ်တယံမဆဲလွန်ဆင်းရဲ့ဤခိုင်မြဲကြောမှာနှစ်မပါဘူး တိတိချာချာကြည့်လိုက်တော့အဖြစ်သဘောနဲ့နှိမ့်ဆက်အပြည့်သဘောနဲ့နှိမ့်ဆက်ဘာတစ်ခုမှအနှစ်သာရရှာလို့မရဘူးခိုင်မြဲကြောမှာနှစ်မပါဘူးတိတိချာချာကြည့်ရင်ဒီယုတ်ခန္ဓာကြီးဟာဖြစ်လိုက်ပြက်လိုက်ကလွဲလို့ဘာနှစ်သာရမှရှာမရဘူးတဖြစ်တည်းဖြစ်တပြက်တည်းပြက်တဘွားဘွားတမွားမွားဖြစ်ပြီးတော့ပြက်နေတာဘာနှစ်သာရမှမရှိဘူးဘာမှရှာလို့မရဘူးအဖြစ်သဘောနဲ့အပြည့်သဘောပဲရှိတာ ခိုင်မြဲကြောမှာနှစ်မပါဘူးအလုံးအမတန်မှအရေးကြီးပါတယ်ယုတ်ခန္ဓာကြီးကိုတည်တည်ချာချာကြည့်ရင်အဖြစ်သဘောနဲ့အပြစ်သဘောတွေကနှိမ့်ဆက်နေတယ်ဘာနှစ်သာရမှရှာလို့မရဘူးငါဆိုတာလဲရှာလို့မရဘူးသူဆိုတာလဲရှာလို့မရဘူးယောက်ျားမိမဆိုတာလဲရှာလို့မရဘူးအဖြစ်သဘောနဲ့အပြစ်သဘောပဲဘာမှအနှစ်သာရမရှိပါဘူး ခိုင်မြဲကြောမှာနှစ်မပါဘူးပညာစကုမျောထောက်ရှုသောပညာစကုဆိုတာဉာဏ်မျက်လုံးလို့ထိပ်ပေးရတယ်ဉာဏ်မျက်လုံးကလေးနဲ့မျောထောက်ကြည့်လိုက်တဲ့အခါမှာစင်ရင်ကြည့်လိုက်တဲ့အခါမှာပညာစကုမျောထောက်ရှုသောသူ့တဘာဝအနေအဆာနဲ့ဒုက္ခနတ္တာမှန်လစွာဤဉာဏ်မျက်လုံးကလေးနဲ့သိရကြည့် ကံမျက်လုံးကလေးပိတ်ဉာဏ်မျက်လုံးကလေးဖွင့်ကြည့်လိုက်တဲ့အခါမှာသူ့တဘာဝအနေအဆာနဲ့ဒုက္ခနတ္တမှန်လစွာဤသူ့ရဲ့တဘာဝကအနေအဆာရဲ့ဒုက္ခရဲ့အနတ္တရဲ့မမြဲတဲ့သဘောတရားကိုအနေအဆာလို့ခေါ်ပါတယ်ဆင်းရဲတဲ့သဘောတရားကိုဒုက္ခလို့ခေါ်ပါတယ် အစိုးမယကိုမပိုင်ကိုပြုတ်ပြင်းနေတယ်လို့ပြုတ်ပြင်းလို့မရတဲ့သဘောတရားကိုအနတ္တလို့ခေါ်ပါတယ်။ကံမျက်လုံးကလေးပိတ်ချင်းလိုက်ဖွင့်ရမှာကညံမျက်လုံး။အဲ့ဒီညံမျက်လုံးကလေးကိုတည်တည်ချာချာဖွင့်ကြည့်မယ်ဆိုရင်ဟောဒီယုတ်ခန္ဓာကြီးကတဖြစ်တည်းဖြစ်တပြည့်တည်းပြည့်နေတာဆိုတော့ မမြဲပါလားမမြဲပါလားဆိုတာအနိစ္စကိုသဘောပေါက်တယ်လို့ခေါ်တယ်။ဆင်းရဲလိုက်တာဆင်းရဲလိုက်တာဆိုတော့ဒုက္ခကိုသဘောပေါက်တယ်လို့ခေါ်တယ်။အော်ပြုတ်ပြင်းနေတယ်လို့ပြုတ်ပြင်းလို့မရပါလား။ကိုယ်အလိုလဲမလိုက်ပါလား။ကိုယ်အကြိုက်လဲမဆောင်ပါလားဆိုတာအနတ္တကိုသဘောပေါက်တယ်လို့ခေါ်ပါတယ်။မမြဲတာကိုတွေ့ရင်အနိစ္စဆင်းရဲတာကိုတွေ့ရင်ဒုက္ခအစိုးမယကိုမပိုင်တာကိုတွေ့ရင်အနတ္တ မမြဲတာကိုတွေ့ရင်အနေအဆာလို့မှဆင်းရဲတာကိုတွေ့ရင်ဒုက္ခလို့မှအစိုးမယကိုမပိုင်ကိုပြုတ်ပြင်းနေတယ်လို့ပြုတ်ပြင်းလို့မရတာကိုတွေ့ရလို့မှသူ့တဘာဝအနေအဆာနဲ့ဒီယုတ်ခန္ဓာကြီးကိုကြည့်လိုက်တာမမြဲတဲ့အနေအဆာတွေတွေ့တယ်။ အစိုးမယကိုမပိုင်ကိုလို့ချင်းလို့လုံးလို့မရတဲ့အနတ္တသဘောတွေပဲတွေ့တယ်တဲ့ယုတ်ခန္ဓာကြီးကိုရှုနေလိုက်တာပညာစကုမျောထောက်ရှုသောသူ့တဘာဝအနေအဆာနဲ့ဒုက္ခနတ္တမှန်လစွာဤအနေအဆာဒုက္ခနတ္တတွေကြီးပဲတွေ့နေတယ်ငါငါဥစ္စာငါလေးပြဟုတ်ဘာတစ်ခုမှမဟုတ်ကြသည်ဓမ္မသက်သက်ဘာတကား အဲ့ဒီယုတ်ခန္ဓာကိုယ်ကြီးကိုတည်တည်ချာချာကြည့်တော့ငါဆိုတာလဲရှာလို့မရတော့ဘူးငါဥစ္စာဆိုတာလဲပဲရှာလို့မရတော့ဘူးငါလိပ်ပြာဆိုတာလဲရှာလို့မရတော့ဘူးတကယ်
धमारी फिबीरो धमारी ब्यनीरा वाला धमारी फिबीरो धमारी ब्यनीरा वाला लो धमा दबोगुवे तू बीरो नीरे रे आजुरा ले वे शालु मियारो वु आउजा नाली ब्याजुरा ले वे भाट कुम्या शालु मियारो वु धमारी वे फिबीरो धमारी ब्यनीरा आउजा नाली ब्यारो भाट कुम्या महोजा दी धमा दद भाटगा चिंयुसिया कौन है डे लेंगा ले मिंगों से रोपिया ये लेंगा ठीलेंगा ले गो अल्लो या बीरो शुमलाई में सोये खनाली ने डे या धमा में सोई द्रोज़े म्या अल्लो एम धमा गो चिंयुसिया कौन है लेंगा गो पाली ले या आउं लोग में यमालू ले या आउं लोग में ऐरी लोमा में या ही ठीलेंगा गरो या गो या में ऐरी लेंगा या येंगो बे अलो एम धमा चिंयुसिया कौन धावी डे या डोरो मट्टा धावी बामा अटू लीला सिया ते मलूरोगु ठीलेंगा डबोंगे गु ते या अटू बोंगा डोरो लोंलाउ निबी विवादना ते या अटू में योगी द्रोसेनी टू अलो एम धमा गु चीजु म्यारे लेंगा अप्शबारे मेंगो जरो ब्याजी गु अजेंगे उछा देने अजेंगे गु लीजा बीरो म्यानु टाइम वो ठाते ने लिंगा पिपारे ठीलिंगा हाँ अलो हैं मटे मागु काऊ ने लु प्योरा हाँ मलोंगा पाऊ विवादना टेया शुमा में योगी द्रोज़े ने ये टू ठीलिंगा हाँ काऊ ने सूर्य से का मलोंगा पू अलो अलोंगो बे पे बाउंसोंगा पीसों ने लिंगा पिटे तांवी गाले पिटे टेया मलोंगा ले बे ता योगखना जी को शुमा बोंग लो खबारे योगखना जी को दिया मामे सुन योग ड्वेमी खना दिगा मिशी काला मटी ठावे खना पिले ये खना ये ही योगखना ये आ पिलाई पिलाई बोलाई ने पिनी रा खना पिले ये खना ये ही पिप्ये नटन नेसे टन पिन दिया मसे लोंसिं ये ही अब ये दबो अब ये दबो रही ने नहीं सेंडी दी अटूट जाओ ने लोहे में टेम्पा सिंये सिंये वाले खाई में जो माने मापाबू भाने तारा मां शालु में आओ आधुरवाई आओ जामी मां सोरा भामा शालु में आओ अने तारा भाड़ कुम्या में शिवू बिन्या सकु म्योटाऊ शुदो तू दबावा अने इजाने डोका नटा मनला स्वाई अने डोका नटा वे ममेरे अनेसा सिंहेरे ढोका असु मैया कुम्भ बाइंग कोलो चंदलो लो चंलो मैयारे अन्नदा दबोरी बे तू दबावा अनेसा ने ढोका ना गाऊ सांगा लिबियारो भाड़कुम्या महोजादी आसुराले भामा महोगु आसुराले महोगु गाऊ सांसुराले महोगु गाले बियासुराले वे महोगु भाड़कुम्या महोगु भाटकुम्या महोजादी धमा दद भाटगा सरोभ्या ये लेंगा हा अलों अलों मुवे चिंयुसिया कौं पीरो पीसोंने लेंगा धमा कुम्या लेंगा दबोप्षिते एरो था योखाना जी को शुमा पो वेरे खाना जी को शुमा में सुने टी टाइम में माया मावे तकादियां योखाना री पौधलो वेरे नारी ले पौला ले उमे विरनारी पौरे सोयें ले बे ऐ विरनागो तड़ी था वोरी आ साई बीरो शु विरना ड्वेमी खना दी तड़ी था बे खना पिले ये खना बे ई विरनारी गले बे ते विरना बी ते विरना ते खंजा बी ते खंजा पिले बीरो बे नीरा बे खना ड्वेमा बे पिले बीरो बे नीरा खना पिले ये खना बे ई शिव्य नटन नैसे टन पिं टयं मसे लोंसिं ये ई अब ये दबो ने अब ये दबो री ने नैसे दी डोए जाऊं अलोए में टम्हा सिं ये वारे टयं मसे लोंसिं ये ई खाइम ये जो माने मबाबू अने तारा ले भाट कुम्या मशीबू बिन्या सकु म्योटाऊ शुदो तू दबावा अनैसा ने ढोका नटा मला स्वाई यम ये लोने चिलाई डो ममेरे अनेसा सिंहेरे ढोका असोमया कुम्बाइने अन्नतावे तू दबावा अनेसा ने ढोका नटा मला स्वाई
งาอุซางาลิปยาโรบาตะคุเมียมโหจาติธรรมตะตะปาระกางาสุราเลชาโลเมียงาอุซาสุราเลชาโลเมียงาลิปยาสุราเลชาโลเมียบาตะคุเมียมโหจาติธรรมตะตะปาระกาธรรมริผิดปิธรรมริเป็ดนี่ดาบะล่ะโลนาเลตะบอปอกตั้วเมติญญาต้วมีขันนาติกา ติงคาระตวินมีขันนาติกาวิญญาณตวินมีขันนาติกามิชิกาละมติถะเวขณะผิดเลยะขณะเป็ดอิผิดเป็ดณตันไนสะตันภิเตยะมะเสลวนสิญเยอิไขเมโจมาเนมะปาวุปัญญาสักขุเหมี่ยวท่องชุโตตุตะวาวะอนิสสานิดุขขะนัตตะมันละสวาอิ ငါငါဥစ္စာငါလေးပြားတို့ဘာတခုမြမဟုတ်ကြသည်ဓမ္မတသက်ပါတကားအဲ့ဒီအတိုင်းသာရှုမှတ်ပွားများအားထုတ်ရင်ပင်စဝဂီငါ့ကိုမြတ်စွာဘုရားကဒီလင်္ကာရဲ့ဆိုလိုချက်အတိုင်းဒီသုတ်တန်ကိုဟောလိုက်တာတဲ့ပင်စဝဂီငါ့ဦးအကုန်လုံးယဟန္တာတွေဖြစ်ကုန်ကြတာပင်စဝဂီငါ့ဦးကိုမြတ်စွာဘုရားဟောတာကတော့ယဟန္တာဖြစ်သွားပြီ ชิววเวนเสียรอกก็เพียงออนไลน์ก็นี่พี่รอตะกะบาลงก็ฮอไลน์บีบาริဖြစ်กုံมีเลยတော့ไม่ติดอูเนาะเอ้อะนี่တော့ญัสสวาพยาฮอได้อนัตตลักษณะตုတ်ตันก็တော့ปินสาวิกิ5อูรุอกုံลุญาล่ะเออวาสุลาภีนี่มาก้นิญญายะตอฑาบันဖြစ်ลาภีโยเตยะนี่มาโอปะกะตอฑาบันลาภีโยเนยะนี่มาปัตติยะกะตอฑาบัน 3ရက်နေ့မှာမဟာနန်းကသောတာပန်4ရက်နေ့မှာအတ္တစီကသောတာပန်နဲ့5ရက်မြောက်တဲ့နေ့ကျတော့5ပါးလုံးယဟန္တာဖြစ်သွားတာ5ပါးလုံးယဟန္တာဖြစ်သွားတာအဲ့တော့သူတို့တွေသောတာပန်တီးတယ်တက္ကရာဒိဋ္ဌိနဲ့ဝိသေကိစ္စသီလပရပရမတ္တတွေပြုတ်ပြီးတော့သောတာပန်တီးသွားတာဓမ္မစကြာတရားဟောပြီးတဲ့အချိန်ကစပြီးသောတာပန်တီးသွားတာဒါပေမဲ့လို့ သူတို့ဟာယဟန္တာမဖြစ်ကြဘူးတဲ့ဒီအနတ္တလက္ခဏာကိုဆက်ဟောမှယဟန္တာဖြစ်တာဗျယဟန္တာဖြစ်အောင်ဟောပြီးတဲ့တရားထိတင်တဲ့တရားပဲအေးအဲ့ဒီတော့အနိစ္စလက္ခဏာမြင်ဖို့လွယ်တယ်ခလုတ်တိုက်လိုက်တာနဲ့တစ်ခုခုဖြစ်ဩအနိစ္စအနိစ္စဩဒုက္ခဒုက္ခအဲ့တော့ ธรรมะมีสุยเมียโกโกไรตีบี้ดาเวยาวนาตองแมอนิสสอนิสสเฮ้ดุขขะดุขขะบะดูมาอนัตตะโลไม่ยอมมูเปอะไรบาเลสุยอนัตตะเมียนผู้เคยยินเดโลอนิสสะโลดุขขะโลกะเมียนผู้ลွယ်ดีเดอนัตตะกะอะมายีเคยยินเดดังจองเนี่ยเมษวาพะชินโกโรเมียจี ပင်စဝဂီ၅ခုကိုဟောလိုက်တာဟောလိုက်တဲ့အခါမှာတောင်းမှာအနတ္တလက္ခဏာကိုနားလည်အောင်မြတ်စွာဘုရားရှင်ကိုရိုမြတ်ကြီးနောက်တစ်ခါပြန်ပြီးအနတ္တလက္ခဏာတုတ်ကိုထပ်ဟောရတယ်အဲ့ဒီတော့အနတ္တလက္ခဏာတုတ်တန်ဒေသနာတော်မြတ်ကြီးကိုမြတ်စွာဘုရားဟောလိုက်တာပင်စဝဂီ၅ခုယဟန္တာဖြစ်သွားတယ်အဲ့တော့ဓမ္မမိတ်ဆွေများလည်းပဲ မြတ်စွာဘုရားရှင်ကိုရိုမြတ်ကြီးဒုတိယလက်ဆွမ်းပြဖြစ်တဲ့အနတ္တလက္ခဏာသုတ်တန်ဟောတဲ့အခါမှာပင်စဝဂီ၅ဦးနဲ့တကွတရားသူတရားမြတ်တီအဲ့တော့ဝိနည်းရီတတ္တဝါတွေတရားသူတရားမြတ်ရသွားသလိုဓမ္မမိတ်ဆွေသရောစင်များလည်းအနတ္တလက္ခဏာသုတ်တန်ဒေသနာတော်မြတ်လေးကိုတည်တည်ချာချာမှတ်သားပြီးတော့လိုက်နာကျင့်သုံးကြ၍တရားသူတရားမြတ်တွေကိုလှင်းလင်းမြန်မြန်မျက်မှောက်ပြုနိုင်ရသည့် ပုဂ္ဂိုလ်တုပုဂ္ဂိုလ်မြတ်များဖြစ်ကြပါစေလို့ဆံပြင်းအပမတိနာမမိမလျောမပေါ်မတန်ထက်တန်သောအပမာဒတတိတရားဖြင့်တံပါတိထကိုစီကိုငှပြည့်စုံနိုင်ကြပါစေကုန်တတိသာဓုသာဓုသာဓု